Oh my god! Ah, betul, betul. Ah! Sorry, galak. Kalau kosong aje. Sorry, galak. Kalau kau kosong aje. Kalau kau kosong aje. Ayo, lima. Soalnya kita pacar-pacar gigi Oh my gosh! Just to two less! Jio manakar ehi bebhar jogu, mate bhalo lage ni. But tankar jo sundar tha, bhalo lage. Na asu, tu wait kar dau. Ethere kon achi je? Na bosi jiba. Oh my god! Too hot, too hot, too hot figure. Ayumma. Aku kali asu, pritu, tamu mau obrolan apa tuh? Surti, kali aku basu, kali cari kantin, mana aku basu, aku ku. Akhir Nisa, otoru jora, oto tomo hua. Nije tu jani ma. Oh hello. Oh hello. Kau dah jalan ma? Actually pretty. Tama itu cute. Itu sunda dekha uci. Icha uci. Tama si nadia gulia utori. Bapa, cah bapa gua dah. बापा अरे ये कौन है लोजे हे भगवान ये बुढ़ा यार करे और जी सॉरी कला अब सब पुओ यार करे आयो रे मां सॉरी बाबा मुड़ा धन्नो तो मैजिक के तो क्यूट देखा जाऊँ ची आउ तम्बी काट कॉम की तमर जो हाथ तो इंगला धुआँ हाथ था धन्नो एक पल बुली लो तमर जो नालिया गोलिया उठो आहा खली ओ माय गॉड मम्मी आयो प्रीति धना, धना, जा सोए, ठीक से खूंपी भी पाल लेनी, पिके खूंपी तंती, आशीषी बोले कौन छाड़ी भी, टिके खूंपी दे भी ना हो, आयो निमा, जा सोए, आज जो बोले दिन मरे पैसा बुरा क्यों है, सोए, मांगने के पार्क धरे आस्ती तू क्यों बनाओ जाके तो कुंपिया को तो कुंपी बनने सोला बुरा पापा जिंदगी देखी ना करे सोला पापा जिंदगी देखी ना हुआ गेट बाल देखी पर बनाया था देखी ना करे जिंदगी बुझ लग गया वो पापा जिंदगी करे देखी ना करे चुनी ना करे सच्ची सही एक गेट बाल लेने ओहो माय नेम इज कालिया मुंटी के भारी लाया पापा जब तू देखने पड़े पापा जब तू देखने पड़े सॉरी गला साला वो भी जोड़े पापा भी शायद क्यों
ମୋତେ ଛାଡି ଦିଅ। ବାପା କୁଆଡେ ଆସିଲା ବେ ଭୂତ ଧନ ଧର ଡର ମୁଁ ଭୂତ ନୁହେଁ। ତମେ କୁଆଡେ ଯାଇଥିଲ? ମୁଁ ତମ ରସି ଗୋଟେ ମୁଁ କଣ ଶଳା ବୁଢା ମୋ ପିଛା ଜାଣି ମୋ ବାପା ଏଟାକୁ ଆସି ଯାଇଛି। ସରି ଏଇଠି ନୁହ ଆରେ ଧନ ଡର ନେ ମୁଁ ତମ କାଖେଇ ପକେଇବି। ମମି ଏ ସମୟରେ ବି ଖେଳ କରୁଛି ଧନ ଝିଅ। ହଁ ଇଏ ତମ ଝିଅ ପୋଡା ପୋଡି ମାଇକି ନା ପଚାରିଲି ମୁଁ ପୋଡା ଧନ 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 ଏ ଧନ ଧନ ସବୁ ସବୁ ମୋ ବାପା ନାଳ ବୁଢ଼ାକୁ ଛାଡ଼ିବି ତାର ଯିବା ଅବସ୍ଥା ତ ଆହୁରି ଯିବ କି ଆମ ଗୁଡାକ ଯିବି ମଝି କରମି ମମି ତୁ ଆଲେ ଝିଅ ତୁ ଶଳା ମାଇକିନା ତିନି ଚାରିଟା ପିଲାର ମା ହେଇକି ଶଳା ତୋର ଯିବା ଅବସ୍ଥା ହେଲାଣି। ତୁ ଶଳା ଯୁବ ପିଲାଙ୍କୁ ଧରି ଖେଳ କରୁଛୁ ଆଉ ମୁଁ ଯଦି ଚଢିଗଲି ମୋ ଝିଅକୁ ନେଇ ଛତ୍ର ଟକ ଚାଲିଗଲା। କଣ କହୁଥିଲି କି ତାଙ୍କେ ତ ଚାଲିଗଲେ। ଯଦି ଆମ ଭିତରେ ଟିକେ କମ୍ପ୍ରମାଇଜ ହେଇଯାଇଛନ୍ତି ତାହେଲେ ଭଲ ହେଇଥାନ୍ତା। ହଁ ଧନ ମୋର ବି ଅଛି ନା ଯୁବ ବୟସ। ଧନ ମୁଁ କଣ କହୁଥିଲି କି ବିଶ୍ୱାସ କରିବୁନି ଆମ ଏଜ୍ର ପିଲାମାନେ ମାନେ ଯୁବ ପିଲାମାନେ ଖେଳ କରୁଥିଲେ କିନ୍ତୁ ବିଶ୍ୱାସ କରିବେ ଏବେ ସବୁ ବୁଢ଼ା ବୁଢ଼ୀ ବି ଖେଳ କଲେଣି ସବୁ ପାର୍କରେ ବି ଚଢ଼ାଚଢ଼ି ହେଲେଣି। ଧନ ଆଉ ବିଶ୍ୱାସ କରିବିନି ଲାଇଟ୍ ତ କରିବ ଅଖର ଭିଲେଣ୍ଟି ସେତେ କିଛି ଖାସ୍ ହେବନି। ଖାସ୍ ମାନେ ଆଉ କ'ଣ ଆଉ କେତେ ଖାସ୍ କରିବି ମୋର କଳା ସବୁ ହଁ ମୁଁ କ'ଣ ସବୁ କହିଦେବି ଆମେ ସବୁ ଗ୍ରୁପ୍ ହେଇକି କହୁ ନା ହାଏ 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 ହାଏ। ଭିଡ଼ିଓଟି ଶେଷ ହେଇଯାଇଛି ଆଉ ଆଶା କରୁଛୁ ନିହାତି ଭାବରେ ଭଲ ଲାଗିଥିବ ବୋଲି। ଯଦି ଭିଡ଼ିଓଟି ଟିକେ ବି ଭଲ ଲାଗିଛି ୟାର ଲାଇକ୍ କମେଣ୍ଟ ସେୟାର ସବସ୍କ୍ରାଇବ୍ କରିବା ପାଇଁ ଜମାରୁ ଭୁଲିବନି। ଆଉ ହଁ ସବସ୍କ୍ରାଇବ୍ ତ ଜମାରୁ କରୁନାହାନ୍ତି ସରିଗଲା ମୋର କଳା କଳା ଗୁଳି ହେଇଛି ଆଉ ଦୀପକ ଭାଇକୁ ଜଷ୍ଟ ଖାଲି ପ୍ରେମିକର ହେଲେ ଥେଇ ଥେଇ କରାହେଇଛି ନମ୍ବର ଦେଖିବ ମୁଁ ଏବେ ଟିକେ ସର୍ଟରେ ଦେଖିତ। ଜୟ ଜଗନ୍ନାଥ ଜୟ ଜଗନ୍ନାଥ। ବିଶେଷ ସୂଚନା ଏହି ଭିଡ଼ିଓଟି ସମ୍ପୂର୍ଣ୍ଣ ଭାବରେ କାଳ୍ପନିକ ଆପଣମାନଙ୍କୁ କଲ୍କୁଲ ସେଲ୍ କରିବାକୁ ଆମର ପ୍ରୟାସ ଓହୋ ସୂଚନାଟା ଦେବାକୁ ଟିକେ ଭୁଲି ଯାଇଥିଲେ ତେଣୁକରି ଲାଷ୍ଟରେ ଦେଇଦେଲା ବୁଝିବେ ନା କିଛି ତ ବୁଝୁନାହାନ୍ତି।